Subscribe now Koraputia Technical channel and press the bell icon. ଜୁହାର ମୋର୍ କୋରାପୁଟର୍ ଭାଇ ବହିନୀ ମନ୍, ମୁଇଁ ରାଜ ତ୍ରିନାଥ। ଆଜି ଆରି ଗୋଟେ ମୁଇଁ ନୂଆ ବିଷୟରେ ଭିଡିଓ ନେଇକରି ଆଇଲି ଅଛି ତମର୍ ପାଇଁ। ତ ଆଜିର୍ ଭିଡିଓ ଆରମ୍ଭ କରବା ପୂର୍ବରୁ ନିକି ଆମର୍ ରିକ୍ୱେଷ୍ଟ କି ଭାଇ ମନ୍, ଜୋନ୍ ଭାଇ ମନ୍ ଆମର୍ ଚ୍ୟାନେଲ୍ ଲଗେ ନୂଆ ଆଇଲା ଅଛ, ତାମକେ ଆମର୍ ରିକ୍ୱେଷ୍ଟ କି ଆମର୍ ଚ୍ୟାନେଲ୍ କେ ପ୍ଲିଜ୍ ସବସ୍କ୍ରାଇବ୍ କରି ପାଖେ ରହିଛି ଘଣ୍ଟି ଚିହ୍ନକେ ଚାପି ଦିଆସ୍। କାଇଟା ହୋଇଛି କି ଚାପଲେ ଆମେ ଯେବେ ମିଶା ଭବିଷ୍ୟତ ଲଗେ ଭିଡିଓ ଅପଲୋଡ୍ କଲୁ ବଲେ ତମେ ସେ ଭିଡିଓ ନେଇକି ଆଗକୁ ଦେଖି ପାରସ୍। ଆରି ଭିଡିଓ ତ ଆରମ୍ଭ କରବି, ହେଲେ ଭାଇ ମନ୍, ଆଜିର୍ ମୋର୍ ଟାର୍ଗେଟ୍ ଆଛେ କି, ଏ ଭିଡିଓ କେ ମୋର୍ ଟାର୍ଗେଟ୍ ଆଛେ କି 300ଟା ଲାଇକ୍। ପ୍ଲିଜ୍ ଭାଇ ମନ୍, 300ଟା ଲାଇକ୍ ଦେଇ ଦିଆ। ଆରି ତମେ ନିକି ଭିଡିଓ ଦେଖି ସାରଲା ପରେ କମେଣ୍ଟ ଗ୍ୟାରେଣ୍ଟି ଗୋଟେ ଦେଇସା। ଗୋଟେ କମେଣ୍ଟ ନ କଲେ ନିକି ଆମକେ ଟିକେ ସାରଦା ଲାଗେ ନା, ଆର୍ ଭିଡିଓ ବନାଇବାକେ ଟିକେ ମନ ଲାଗେ ନା। ଯେତେ କମେଣ୍ଟ କଲେ ଆମେ ସେତ୍କି ଭିଡିଓ ତମକେ ବନାଇ ବନାଇ କରି ଛାଡ଼ି ଦେଇତେ ରହିବୁ। ତ ଆଜିର୍ ଟପିକ୍ ହଇଲା କାଇ ବିଷୟରେ, ତ ସେଟା ଭାଇ ମନ୍ ବୋଲେ ନେଇକି ତମେ ୟୁଟ୍ୟୁବରେ ଭିଡିଓ ଅପଲୋଡ୍ କଲାସନି, ତାର୍ ପରେ ନେଇକି ତମେ ଭାବଲାସନି କି ଡିସ୍କ୍ରିପସନ୍ ବକ୍ସ ଲଗେ ମନେକର କଣ ହେଲେ ଭିଡିଓ ଗୋଟେ, ତମର୍ ଭିଡିଓ କି ଗୋଟେ ଅଲଗା ଲୋକର୍ ଭିଡିଓ, କେନ୍ତି ସେ ଲିଙ୍କ୍ ଆମେ ଦେଇପାରୁ ଆମର୍ ଭିଡିଓର ଡିସ୍କ୍ରିପସନ୍ ବକ୍ସ ଲଗେ, କି କନ୍ ଆପ୍ସ ଗୋଟେ, ସଫ୍ଟୱେର୍ କି କନ୍ ଆପ୍ସ ଗୋଟେ ତାର୍ ଲିଙ୍କ୍ ଆମେ କେନ୍ତି ଦେବୁ, କି ଆମେ ଫେସବୁକ୍ର କେନ୍ତି ଲିଙ୍କ୍ ଦେବୁ, କି ଆମର୍ ଗୋଟେ ପର୍ସନାଲ୍ ଫଟୋ କି ଭିଡିଓ ଆମେ ଗୁଗଲ୍ ଡ୍ରାଇଭ୍ ଲଗେ ଅନି କେନ୍ତି ସେଟା ଆମେ ଲୋକମନକେ ସେୟାର କରବୁ ବା କେନ୍ତି ସେ ଲିଙ୍କ୍ ଆମେ ଦେଇପାରୁ, ସେ ବିଷୟରେ ଆଜି ତମକେ ମୁଇଁ ବୁଝାଇବି। ତ ଫାର୍ଷ୍ଟ ଆଜି ତମକେ କାଇଟା ବୁଝାଇବି ମୁଇଁ, ଏ ପ୍ଲେ ଷ୍ଟୋର୍ ବିଷୟରେ ତମକେ ବୁଝାଇବି। ସେକେଣ୍ଡ କାଇଟା ବୁଝାଇବି, ତା ପଛେ ନେଇକି ତମକେ ଗୁଗଲ୍ ଡ୍ରାଇଭ୍ ବିଷୟରେ ବୁଝାଇବି। ତାର୍ ପରେ ନେଇକି 3 ନମ୍ବର ଏ ୟୁଟ୍ୟୁବ୍ ବିଷୟରେ ବୁଝାଇବି। ତାର୍ ପଛେ ଫେସବୁକ୍। ତ ଭିଡିଓ କେ ଗୋଟେ ଲାଇକ୍ ଏବେ ଦେଇ ଦିଆସ୍, ଆରି ଭିଡିଓ ନିକି ଲାଷ୍ଟ ଯାକ ଦେଖିଲେ ଏକା ଜାନି ପାରସ ଭାଇ ମନ୍। ଭିଡିଓ ଲାଷ୍ଟ ଯାକ ନ ଦେଖିଲେ ବୁଝି ନା ପାରସ୍। ତ ଭିଡିଓ ନିକି ଆରମ୍ଭ କରୁ। ଫାର୍ଷ୍ଟ କାଇଟା କରସା କି ଏ ପ୍ଲେ ଷ୍ଟୋର୍ ଓପନ୍ କରିନିଆ, ଏ ପ୍ଲେ ଷ୍ଟୋର୍ ଓପନ୍ କରିନେଇସା। ପ୍ଲେ ଷ୍ଟୋର୍ ଓପନ୍ କଲା ପରେ ତମେ ନିକି ଗୋଟେ ତମର୍ ଭିଡିଓ ଲଗେ କନ୍ ଆପ୍ସ ବି, ଯୋଉ ଆପ୍ସ ମିଶାଅ, ଜନ୍ଟା ମିଶାଅ, ତାର୍ ଲିଙ୍କ୍ସ କେନ୍ତି ଦେଇସା, ଲିଙ୍କ୍ ଦେବାକେ। ମନେକର ମୁଇଁ ଗୋଟେ ସେୟାର ଇଟ୍ ବୋଲି ଅଛି, ଏ ସେୟାର ଇଟ୍ କେ ମୁଇଁ ଦେବାକେ ଚାହିଁନି, ଏ ସେୟାର ଇଟ୍ ଆର୍ ଲିଙ୍କ୍ ଦେବାକେ ଚାହିଁନି, ଏ ସେୟାର ଇଟ୍ ଲଗେ କ୍ଲିକ୍ କରସ ଫାର୍ଷ୍ଟ, ଜୋନ୍ ଆପ୍ସ ମିଶା କରିପାରସ ତମେ। ତାପରେ ନେଇକି ଏନ୍ତି ହେଲା ପରେ ଏନ୍ତି ଇନଷ୍ଟଲ୍ ବୋଲି ଲେଖା ହେଇଛି, ତମେ ଇନଷ୍ଟଲ୍ ନ କରା, ଖାଲି ଏ ଥ୍ରୀ ଡଟ୍ ବୋଲି ଲେଖା ରହିଛି, ସେ ଥ୍ରୀ ଡଟ୍ ଲଗେ କ୍ଲିକ୍ କରସ ତମେ। ଉପରେ ଥ୍ରୀ ଡଟ୍ ରହିଛି, ଏ ଲାଇନ୍, ଏନ୍ତି ଲାଇନ୍ ଥ୍ରୀ ଡଟ୍ ବୋଲି ରହିଛି, ସେ ଥ୍ରୀ ଡଟ୍ ରେ କ୍ଲିକ୍ କରସ। ତାପରେ ନେଇକି ଏନ୍ତି ସେୟାର ବୋଲି ଲେଖା ହେଇଛି, ଏନ୍ତି ସେୟାର ଲେଖା ହେଲା ପରେ ସେ ସେୟାର ଲଗେ କ୍ଲିକ୍ କରସ। ସେୟାର ଲଗେ କ୍ଲିକ୍ କଲା ପରେ ନେଇକି ଏ କ୍ଲିପବୋର୍ଡ ବୋଲି ଗୋଟେ ଲେଖା ହେଇଛି ଭାଇ ମନ୍, ଏନ୍ତି ଇଣ୍ଟରଫେସ୍ ଖୋଲିଲା ବେଲେ କ୍ଲିପବୋର୍ଡ ଲଗେ ତମେ ସିଲେକ୍ଟ କରିନେଇଛା। ତାପରେ ନେଇକି ତମେ ବ୍ୟାକ୍ ଯାଇସା ଭାଇ ମନ୍। ବ୍ୟାକ୍ ଗଲା ପରେ, ତମେ ଗୋଟେ ଭିଡିଓ କେ ଲିଙ୍କ୍ ଦେବାକେ ଚାହିଁଲାସନି, ତମକେ ମୁଇଁ ଦେଖାଇବି ଗୋଟେ ଭିଡିଓ ମୋର୍, ୟୁଟ୍ୟୁବ୍ କ୍ରିଏଟର୍ ଷ୍ଟୁଡିଓ ଲଗେନି ମୁଇଁ ଯାଇକରି ଦେଖାଇବି। ଯଦି ଏଇଟା ତମର୍ ପାଖେ ନାଇଁ, ମୁଇଁ ଲିଙ୍କ୍ ଦେଇଦେବି, ଏଇଟା ତମେ ସେଥି ମିଶା ତମେ ଡାଉନଲୋଡ୍ କରିପାରସ ମୋର୍ ଲିଙ୍କ୍ ଲଗେନି ମିଶା। ତ ଫାର୍ଷ୍ଟ ଗୋଟେ ଭିଡିଓ ଦେବି ତମକେ, ଖାଲି ଏକା ଏ ଭିଡିଓ ଗୋଟେ ମୁଇଁ ଅପଲୋଡ୍ କଲି ଅଛି ଭାଇ ମନ୍, ଏ ଭିଡିଓ ଦେବି, ଡିଜେ ଗାନା 3। ଏ ଡିଜେ ଗାନା 3 ଖାଲି ଗୋଟେ ଜଷ୍ଟ ଏ ଭିଡିଓ ଅପଲୋଡ୍ କଲି ମୁଇଁ। ଏଇଟାକେ ମୁଇଁ ଫାର୍ଷ୍ଟ କ୍ଲିକ୍ କରସା। କ୍ଲିକ୍ କଲା ପରେ ଏନ୍ତି ପେନସିଲ୍ ର ଆଇକନ୍ ଗୋଟେ ଲେଖା ହେଇଛି, ଏନ୍ତି ପେନସିଲ୍ ର, ସେ ପେନସିଲ୍ ଆଇକନ୍ ଲଗେ ଏନ୍ତି କ୍ଲିକ୍ କରସା ଆରି। ତାରପରେ ନେଇକି ଡିଜେ ଗାନା 3 ରେ ଏଥି ତା ଟାଇଟଲ୍ ଅଛି, ଟାଇଟଲ୍ ଲଗେ କିଛି ନ ଲେଖା, ସେକେଣ୍ଡ ରେ ଡିସ୍କ୍ରିପସନ୍ ବୋଲି ରହିଛି, ଏ ଡିସ୍କ୍ରିପସନ୍ ଲଗେ ତମେ ଚାପସା। ତାପରେ ନେଇକି ଟିକେ ଘୁଞ୍ଚାଇ ଦେଇସା ଆର୍ ଟିକେ ତାକେ ଲମ୍ବା ଚଉଡ଼ା ଟିକେ କରିଦେଇସା ଜାଗା। ତାପରେ ନେଇକି ସେ ଲିଙ୍କ୍ ତମେ ତାକେ ସେଭ୍ କରି ଆଛା, କ୍ଲିପବୋର୍ଡ ଲଗେ ସେଭ୍ କରି ଆଛା। ସେ ଲିଙ୍କ୍ କେ କେନ୍ତି ପେଷ୍ଟ କରସା, କାଇଟା କରସା କି ଏ ଡିସ୍କ୍ରିପସନ୍ ଲଗେ ଟିକେ ନେଇକି ଦବାଇ ରହିସା ଆଙ୍ଗୁଠି। ତାରପରେ ଏନ୍ତି ଦବାଇଲା ପରେ ପେଷ୍ଟ ବୋଲି ଲେଖା ହେଇଛି, କ୍ଲିପବୋର୍ଡ, ତାପରେ ସିଲେକ୍ଟ ଅଲ୍ ବୋଲି ଲେଖା ହେଇଛି। ତମେ କିଛି ନାଇଁ, ଖାଲି ପେଷ୍ଟରେ ଚାପି ଦେଇସା। HTTP Google Play Store, ସେ ତାର ଲିଙ୍କ୍ ଯୋନ୍ଟା ବାହାରି ଆଇଲା, ଏଣ୍ଟି ସେୟାର, ସେ ଯୋନ୍ ତମେ ଲିଙ୍କ୍ ଦେବାକେ ଚାହିଁଲାସନି, ତାର ଉପରେ ଆରେ ତମେ କାଇଟା ଯଦି ଲେଖବାକେ ଚାହିଁଲାସନି, ମନେକର ଏଟା ମୁଇଁ ଗୋଟେ ଲିଙ୍କ୍ ବୋଲି ଲେଖବାକେ ଚାହିଁଲିନି, LINK। ଲିଙ୍କ୍ ଦେଇଦେଲି, ଡାଉନଲୋଡ଼, ସରି, ଡାଉନଲୋଡ଼, ଡାଉନଲୋଡ଼୍ସ ଦ ଲିଙ୍କ୍, ଲିଙ୍କ୍ ତ, ସରି, ମୁଁ ଫାର୍ଷ୍ଟରେ ଲିଙ୍କ୍ ଲେଖିଦେଇଅଛି, ଡାଉନଲୋଡ଼ ଦ ଲିଙ୍କ୍। ହେଲା, ତାର୍ ପରେ ନେଇକି ତମେ କାଣା କରସା, ସିମ୍ପଲି ବୋଲେ ତମେ ସେଭ୍ ମାରି ଦେଇସା। ସରି, ହେଲା କି ନାଇଁ ଟିକେ ଚେକ୍ କରବି, ସେଭ୍ ମାରିଦେବି। ଆର୍ ଥରେ ଚେକ୍ କରିଦେବି ମୁଇଁ କେନ୍ତି ହେଲା କି ନାଇଁ ମୋରଟା। ମୋର୍ ତ ହେଇଗଲା ଭାଇମନ୍। ତାପରେ ବେକ୍‌କେ ଯାଇସା। ବେକ୍‌କେ ଗଲା ପରେ ନିକି ଜନ୍ ଭିଡ଼ିଓକେ ମୁଇଁ ସେ ଲିଙ୍କ୍ ଦେଇରଲି, ସେ ଲିଙ୍କ୍ ଆଛେ କି ନାଇଁ ଚେକ୍ କରସା ଫାର୍ଷ୍ଟ। ହେଲେ ମୋର୍ ଭିଡ଼ିଓକେ ମୁଇଁ ଚେକ୍ କରବି ଆଛେ କି ନାଇଁ ଫାର୍ଷ୍ଟ। ତାପରେ ୟୁଟ୍ୟୁବ୍ ଓପନ୍ କରସା, ୟୁଟ୍ୟୁବ୍। ୟୁଟ୍ୟୁବ୍ ଓପନ୍ କଲେ ମୁଇଁ ମାଇ ଚ୍ୟାନେଲ୍‌ରେ ଯିବି, ମୋର୍ ଚ୍ୟାନେଲ୍ ଲଗେ। ତାରପରେ ନେଇକି ଏ ଡିଜେ ଗାନା 3, ଏଟାକେ ମୁଇଁ ତାର୍ ଡିସ୍କ୍ରିପସନ୍ ଲଗେ ଦେଲି ଅଛି ମୁଇଁ। ହେଲେ ତାର୍ ଡିସ୍କ୍ରିପସନ୍ ଲଗେ ଆଇଲା ଅଛି କି ନା ଚେକ୍ କରୁ। ଏ ଡିସ୍କ୍ରିପସନ୍ ବୋଲେ ଏଟା ଭାଇମନ୍, ଏ ଡିସ୍କ୍ରିପସନ୍ ଲଗେ ଚାପସା, ଏ ଗୋଟେ ଚିହ୍ନ ରହିছে ଏମିତି। ଚାପଲା ପରେ ଉଠି ଆଇଲା ଅଛି ଭାଇମନ୍, ଅଛି ଏଠି googleplaystore.com, କାଇ ଏଟା କାଇ କାଇ ଲେଖଲା ଅଛି, ଲମ୍ବା ଚौड़ा ଗୋଟେ କେନ୍ତି ଲେଖଲା ଅଛି। ତମେ ଏ ଲାଇନ୍‌କେ କ୍ଲିକ୍ କରସା, ଆଇଲା ଅଛି ନା ଚେକ୍ କରବା ପାଇଁ ଖାଲି। ହଁ, ଟିକେ ଜାଗବାକୁ ପଡ଼ୁଛି ଭାଇମନ୍। ହଁ, ତାରପରେ ନିକି ସେୟାର ଇଟ୍, ଟ୍ରାନ୍ସଫର୍ ଆଣ୍ଡ ସେୟାର ବୋଲି ସେୟାର ଇଟ୍‌ରୁ ଉଠି ଆଇଲା। ଫାର୍ଷ୍ଟ ଚେକ୍ କରବା କି ନା, ତମେ ଇନଷ୍ଟଲ୍ ନ କରା, ଖାଲି ଇନଷ୍ଟଲ୍ ଲଗେ ଚାପି ଦେଖା କେନ୍ତି ହେଲାନି କି ନାଇଁ, ଚେକ୍ କରି ଦେଖସା ଆରି ଇନଷ୍ଟଲ୍ ଲଗେ। ମୋର୍ ନେଟ୍ ଟିକେ ସ୍ଲୋ ଅଛି ଭାଇମନ୍, ସେଟାର୍ କିନି ଟିକେ ଧୀରେ ଧୀରେ ହେଲାନି। ତାରପରେ ତମର ଏମିତି ପାସୱାର୍ଡ଼ ଗୋଟେ ମାଙ୍ଗସି, ପାସୱାର୍ଡ଼ ଦେଇ ଦେଇସା, ତାରପରେ ସାଇନ୍ ଇନ୍ ବୋଲେ ସେ ସାଇନ୍ ଇନ୍ ଲଗେ କ୍ଲିକ୍ କରିଦେଇସା। ସାଇନ୍ ଇନ୍ ଲଗେ କ୍ଲିକ୍ କଲା ପରେ, ହଁ ଭାଇମନ୍, ହେଇଗଲା। ମୋର୍ ଲିଙ୍କ୍ ତ ସେଭ୍ ହୋଇ ରହିଗଲା ଅଛି। ମୁଇଁ ତ ଇନଷ୍ଟଲ୍ ନ କରି, ମୋର୍ ତ ଇନଷ୍ଟଲ୍ କଲି ଅଛି ଆଗେ ଅନି। ତ ଭାଇମନ୍, ଏଟା ମୋର୍ ଫାର୍ଷ୍ଟ ହେଲା, ଫାର୍ଷ୍ଟ ମୋର୍ ଏଟା ଏ ଗୁଗଲ୍ ପ୍ଲେ ଷ୍ଟୋର୍ ବିଷୟରେ ତମକେ ମୁଇଁ କହିଲି। ତାର୍ ପଛେ ଏବେ ତମକେ ବାତାଇବି କି ଏ ଗୁଗଲ୍ ଡ୍ରାଇଭ୍ ବିଷୟରେ, ଗୁଗଲ୍ ଡ୍ରାଇଭ୍ ବିଷୟରେ ବାତାଇବି। ତାରପରେ ନେଇକି ମନେ କରା ତମେ ଗୋଟେ ଭିଡ଼ିଓ କି ଫଟୋ କି ଯାଏଟା ମିଶା ତମେ ନେଇକି ଲୋକର ଆଗେ ସେୟାର କରବାକେ ଚାହିଁଲାସ ନି, ତମର ୟୁଟ୍ୟୁବ୍ ଭିଡ଼ିଓ ଥ୍ରୁ ସେଟା ସେୟାର କରବାକେ ଚାହିଁଲାସ ନି, ତମେ ଫାର୍ଷ୍ଟ ନେଇକି ଗୁଗଲ୍ ଡ୍ରାଇଭ୍‌କେ ଓପନ୍ କରା। ଓପନ୍ କରିନେଲା ପରେ, ଜନ୍ ଭିଡ଼ିଓ ମିଶା, ମାନେ ମୁଇଁ ଫଟୋ ଗୋଟେ ତମକେ ଅପଲୋଡ଼ କରି ଦେଖାଇବି, କେନ୍ତି ଅପଲୋଡ଼ କରବା। ତାରପରେ ଏ ପ୍ଲସ୍ ଆଇକନ୍ ବୋଲି ରହିଛି, ତଲେ ଗୋଟେ ଲେଖା ରହିଛି। ଆର୍ ଏ ଗୁଗଲ୍ ଡ୍ରାଇଭ୍ ଯଦି ତମର ପାଖେ ନ ରଲା ବୋଲେ ମୁଇଁ ଲିଙ୍କ୍ ମିଶା ଦେଇଦେବି କିନା, ଡରା ନାଇଁ, ମୋର୍ ପାଖେ ଅଛି। ତାରପରେ ନେଇକି ଏ ଅପଲୋଡ଼ ବୋଲି ରହିଛି, ଅପଲୋଡ଼ ଲଗେ କ୍ଲିକ୍ କରସା। ଅପଲୋଡ଼ କ୍ଲିକ୍ କଲା ପରେ ରିସେଣ୍ଟ ଲଗେ ଯାଇସା, ରିସେଣ୍ଟ ଲଗେ, ସରି, ମୁଇଁ ଦେଖାଇ ନାଇଁ। ଏ ଇତି ମାଇ ଡ୍ରାଇଭ୍ ବୋଲି ରହିଛି, ସେ ରିସେଣ୍ଟ ଲଗେ ଯାଇକରି, ସରି, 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 ମୁଇଁ କେନେ ଗଲତି କରିଦେଲି, ସରି। ଫାର୍ଷ୍ଟ ପ୍ଲସ୍ ଲଗେ କ୍ଲିକ୍ କଲା ପରେ ନେଇକି ଅପଲୋଡ଼ ଲଗେ କଲା ପରେ ଇଠି ଯାଇସା ଥ୍ରୀ ଲାଇନ୍, ତାପରେ ନେଇକି ଏ ଗ୍ୟାଲେରୀ ବୋଲି ରହିছে, ଗ୍ୟାଲେରୀ ଲଗେ ଚାପସା। ତାପରେ ମନେକର ମୁଇଁ ଗୋଟେ ଫଟୋ ଗୋଟେ ଦେବା ଚାହିଁଲି, କୋନ୍ ଫଟୋ, କୋନ୍ ଫଟୋ, କୋନ୍ ଫଟୋ? ମୁଇଁ ଗୋଟେ ମୋରେ ଏ ସମସ୍ତେ ଏ ପ୍ରଧାନମନ୍ତ୍ରୀର ଗୋଟେ ଟ୍ୟୁଟୋରିଆଲ୍ ବନେଇଥିଲି ମୁଇଁ ଆଗେ, ସେ ତାର୍ ଟ୍ୟୁଟୋରିଆଲ୍ ସେ ଫଟୋ ଗୋଟେ ମୁଇଁ ସେୟାର କରବା ଚାହିଁଲି। ସେଠି କ୍ଲିକ୍ କର, ସେ ଫଟୋକେ କ୍ଲିକ୍ କଲା ପରେ ନେଇକି ବୋଲେ ଚାପସା ଆରି ସେଠି। ତାରପରେ ହେଲାନି କି ନାଇଁ, ଆର୍ ଥରେ ଏଇଠି ୱେଟିଂ ଫର୍ ୱାଇଫାଇ ବୋଲି ଲେଖିକି ରହିଛି, ସେଠି କ୍ଲିକ୍ କରସା। ଅପଲୋଡ଼ ହେଲାନି କି ନାଇଁ ଚେକ୍ କରବା କି ନାଇଁ। ତ ଭାଇମନ୍, ଟିକେ ମୋର୍ ନେଟ୍ ଟିକେ ସ୍ଲୋ ଅଛି, ମୁଇଁ କ୍ଷମା ମାଗିଦେଲିନି। ଅପଲୋଡ଼ ସରଲା ଅଛି। ତ ଭାଇମନ୍, ମୋର୍ ସେ ଫଟୋଟା ଅପଲୋଡ଼ ହେଇଗଲା, ଏ ଫଟୋ ତାକୁ ଓପନ୍ କରି ଦେଖାଲିନି। ଏ ଫଟୋ ହେଇଗଲା। ତାପରେ ନିକି ମନେକର ତମେ ଭିଡ଼ିଓ ମିଶା ଅପଲୋଡ଼ କରିପାରସ ସେ ଗୁଗଲ୍ ଡ୍ରାଇଭ୍ ଲଗେ, ଆର୍ ସେଟାକେ ଲୋକର୍ ଆଗେ ତମେ ସେୟାର କରିପାରସ। ତାରପରେ ନିକି ମୁଇଁ ଏଟା ନିକି ସେ ଗୋଟେ ଅଲଗା ଭିଡ଼ିଓରେ ମୁଇଁ ତାର ଲିଙ୍କ୍ ଦେବି। ଏଟା କେନ୍ତି ସେ ଲିଙ୍କ୍ ଦେବା କେନ୍ତି, ଏଟା ବି ସେ ଗୋଟେ ସମାନ ଏକା ସେଟା ମିଶା। ଖାଲି ତମେ ଥ୍ରୀ ଲାଇନ୍ ଲଗେ କ୍ଲିକ୍ କରସା, ଥ୍ରୀ ଲାଇନ୍ ଲଗେ କ୍ଲିକ୍ କରସା। ତାର୍ ପରେ ଇତି ମିଶା ଲେଖା ରହିଛେ, ଇତି କପି ଲିଙ୍କ୍, କପି ଲିଙ୍କ୍ ବୋଲି ରହିଛେ। ଇତି କପି ଲିଙ୍କ୍ ଆର୍ କପି ଲିଙ୍କ୍‌ରେ କ୍ଲିକ୍ କରସା, ଇତିଆ କ୍ଲିକ୍ କରସା ତମେ କ୍ଲିପବୋର୍ଡ ଲଗେ କପି ଲିଙ୍କ୍, ଇତି ଖାଲି କ୍ଲିକ୍ କରସା। ଲିଙ୍କ୍ କପି ହେଇଗଲା, ମୁଇଁ ଚେକ୍ କରିଦେବି ହେଲା କି ନାଇଁ। କପି ଲିଙ୍କ୍ ହେଇଗଲା, ତାର୍ ପଛେ ଆର୍ ବ୍ୟାକ୍‌କେ ଯାଇସା। ବ୍ୟାକ୍‌କେ ଗଲା ପରେ ଆର୍ ଥରେ ନେଇକି ସେ ୟୁଟ୍ୟୁବକେ ଓପେନ୍ କରସା। ୟୁଟ୍ୟୁବ୍ ଓପେନ୍ କଲା ପରେ ନେଇକି ତମର୍ ପାଖେ ତ ଭାଇମନ୍, ଭିଡ଼ିଓ ତ ବେଶୀ ଲଙ୍ଗ୍ ହେଇଗଲାନି। ମୁଇଁ ଭିଡ଼ିଓକେ ସର୍ଟ କମର୍ସିଆଲ୍ ଟିକେ ବନାଇବାକେ ଚାହିଁଲିନି ସିନା, ଟିକେ ଲମ୍ବା ହେଲାନି ସିନା। ଲାଷ୍ଟ ଯାକ ଭିଡ଼ିଓ ଦେଖିଲେ ଏକା ତମକେ ଭିଡ଼ିଓ କାହିଁକି ମୁଇଁ ଏଇଟା କହିଲିନି ବୋଲେ ଭିଡ଼ିଓ ବିଷୟରେ ତମକେ ୟୁଟ୍ୟୁବର, ତମେ ଯଦି ଗୋଟେ ୟୁଟ୍ୟୁବରେ ଭିଡ଼ିଓ ଛାଡ଼ଲା ସେ ବୋଲେ ବହୁତ ଫାଇଦା ହେଇଛି ତମକେ। ଏ ବିଷୟରେ ତମେ ଜାନି ରହିଛା ବୋଲେ ତମକେ ଆର୍ ଭବିଷ୍ୟତରେ କେବେ ଅସୁବିଧା ନ ଏମିତି କେବେ ମିଶା ତମେ ଲିଙ୍କ୍ ଦେବାର ଅଛି ବୋଲେ ଫାଟ୍ ନା ଏମିତି ତମେ ଜାନିକରି ଦେଇଛେ ତ ଆରି। ତାର୍ପରେ ସରି, ମୁଇଁ ଇତି ବାହାରିଲି। ସେ ମୁଇଁ ଆର୍ ଥରେ ଯିବି, YT studio ଲଗାକେ ଯିବି। YT studio ଲଗାଲା ପରେ ତାର୍ପରେ ଗୋଟେ ଅଲଗା ଭିଡ଼ିଓକେ ଲିଙ୍କ୍ ଦେବାକେ ଚାଲିନି କି ସେ ଭିଡ଼ିଓ ନାଇଁ, ସେ ଭିଡ଼ିଓ ଏକା ଦେଇଦେବି ଲିଙ୍କ୍। ଯେନ୍ ଭିଡ଼ିଓକେ ମୁଇଁ ଲିଙ୍କ୍ ଦେଲି ସେ ଭିଡ଼ିଓ ଏକା, ଡିଜେ ଗାନାକେ ଦେଲି, ସେ ଲିଙ୍କ୍ ସେତି ଏକା ଦେଇଦେବି। ତାର୍ପରେ ସେ ପେନ୍ସିଲ୍ ଲଗେ ସେ ଆର୍ ଚାପସା। ଚାପଲା ପରେ ସେ ଡିସ୍କ୍ରିପସନ୍ ରହିଛେ, ସେ ଡିସ୍କ୍ରିପସନ୍ ଲଗେ ଚାପିକରି ଆଗ ମିଶା ଟିକେ ଗ୍ୟାପ୍ ଛାଡ଼ି ଦେଇଛେ, ଆରି ଟିକେ ଗ୍ୟାପ୍ ଦେଇକରି ସେତି ସେ ଡିସ୍କ୍ରିପସନ୍ ବକ୍ସ ଲଗେ ଅଳ୍ପ ଟିକେ ଚାପି ରହିଛା। ଚାପଲା ପରେ ଆର୍ ପେଷ୍ଟ ବୋଲି ଲେଖା ହେଇସି। ପେଷ୍ଟ ଲେଖିଲେ ଗୁଗଲ୍ ଡ୍ରାଇଭ୍‌ର ସେଥିରଟା ବାହାରି ଆଇଲା, ଏଇଥି ମିଶା ଲେଖି ପାରାସ୍ ତମେ। ଯାହାଟା ମିଶା ଲେଖି ପାରାସ୍। ମୁଇଁ ଖାଲି ଟେଷ୍ଟ ଲେଖିଦେବି, ଟେଷ୍ଟ। ଟେଷ୍ଟ ଲେଖିଲା ପରେ ଏଇଥି ମିଶା ଆରି ସେ ସେଭ୍‌ରେ ସେ ସେଭ୍ କରିଦେଇଛେ, ଆରି ସେଭ୍ ହେଇଗଲା। ସେଭ୍ ହେଇଗଲା। ତାପରେ ଆର୍ ଥରେ ୟୁଟ୍ୟୁବ୍ ଓପେନ୍ କରସା। ୟୁଟ୍ୟୁବ୍ ଓପେନ୍ କରିନିଆ। ୟୁଟ୍ୟୁବ୍ ଓପେନ୍ କଲା ପରେ ତାରପରେ ମାଇ ଚ୍ୟାନେଲ୍ ଲଗେ ଯାଇସା। ଆରି ସେ ଡିଜେ ଗାନାକେ ସେ ଆର୍ ଥରେ ଲଗାଇ ଦେଖୁ, ଲିଙ୍କ୍ ଆଇଲା କି ନାଇଁ। ଆର୍ ଡିସ୍କ୍ରିପସନ୍ ଲଗେ। ତ ଭାଇମନ୍, ଲିଙ୍କ୍ ଆଇଲା କି ନାଇଁ ଚେକ୍ କରିବୁ ଟିକେ। YT studio ଲଗାଲୁ, ଟିକେ ରୁହ, ଆମର ଲିଙ୍କ୍ ପେଷ୍ଟ ହେଲା କି ନାଇଁ ଟିକେ ଚେକ୍ କରିଦେବି। ଲିଙ୍କ୍ ତ ପେଷ୍ଟ ହେଇଯାଇଛି ଭାଇମନ୍। ତାରପରେ ନିକି ସେଭ୍ ମୁଇଁ କରିଦେଲି। ତାରପରେ ସେ ୟୁଟ୍ୟୁବକେ ଓପେନ୍ କଲି ମୁଇଁ, ତାରପରେ ଡିଜେ ଗାନା ଲଗାଇଲି। ହଁ, ଏବେ ତ ବାହାରି ଆଇଲା ଭାଇମନ୍। ମୋରେ ଟେଷ୍ଟ ଲେଖି ରହିଲି ଯେନ୍ଟା, ସେଟା drive.google.com। ଇତି ଯେ ମିଶା ତମର ଭିଡ଼ିଓ ଲିଙ୍କ୍ ଲଗେ କ୍ଲିକ୍ କରି, ମୁଇଁ କ୍ଲିକ୍ କଲିନି ଏବେ। କ୍ଲିକ୍ କରି ସେ ଭିଡ଼ିଓ କି ଫଟୋ ମିଶା ଯେନ୍ଟା ତମେ ଦେର୍ ସେ ତାର ଲିଙ୍କ୍, ସେଟା ସେମନ୍ ଡାଉନଲୋଡ୍ କରି ରଖିପାର। ତାରପରେ ନିକି କେନ୍ ଡାଉନଲୋଡ୍ କରି ରଖବାର ଅଛି ବୋଲେ ଏ ଡାଉନଲୋଡ୍ ଲଗେ କ୍ଲିକ୍ କରିଦେଲେ ଡାଉନଲୋଡ୍ ହେଇଯାଇଛି। ମୁଇଁ ତ ଡାଉନଲୋଡ୍ ନ କରି, ସେ ଡାଉନଲୋଡ୍ କଲେ କ୍ଲିକ୍ ହେଇଯାଏ। ତ ଭାଇମନ୍, ଭିଡ଼ିଓ ବେଶୀ ଲମ୍ବା ହେଇଗଲା। ମୁଇଁ ଆର୍ ଗୋଟେ ଭିଡ଼ିଓ ଏବେ ବନାଇ କରି, ଜଷ୍ଟ ବନାଇ କରି ଆର୍ ଅପଲୋଡ୍ କରବି। ସେଟାର ପାଇଁ ନିକି ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି, ଲାଇକ୍ କରି, କମେଣ୍ଟ କରିଦିଅ ସାରି। ଆର୍ ନେକ୍ସଟ ଭିଡ଼ିଓ ମୁଇଁ ଅପଲୋଡ୍ କରବି ଏବେ 1 ଘଣ୍ଟା ଭିତରେ ଏକା ଅପଲୋଡ୍ କରିଦେବି। ତାର ପଛେ ନେଇକି ସେ ଭିଡ଼ିଓ ମିଶା ତମେ ଦେଖବାର। ମାତ୍ର ସେ ଲାଷ୍ଟ ଭିଡ଼ିଓ ଦେଖିଲେ ଏକା ତମେ ବୁଝି ପାରସ୍ କେନ୍ତି ଆରେ ସେ ଯେନ୍ଟା ଅଛି ୟୁଟ୍ୟୁବ୍‌ର, ତାରପରେ ଫେସବୁକ୍‌ର, ୟୁଟ୍ୟୁବ୍‌ର ଅଛି ବୁଝାଇ ନାଇଁ ତା, ୟୁଟ୍ୟୁବ୍‌ର କହି ନାଇଁ ତା, ତାରପରେ ନେଇକି ଫେସବୁକ୍‌ର କହିବି। ଫେସବୁକ୍‌ର ସେ ଭିଡ଼ିଓ ଦେଖିଲେ ଏକା ତାର ଲିଙ୍କ୍ ଦେଇଦେଲିନି ମୁଇଁ। I card ଉପରେ ନିକି I card ବୋଲି ଲେଖା ହେଇଛି, ସେତି ନିକି ସେ I button ଲେଖା ହେଇଛି, ସେ I button ଲଗେ ଚାପି ସେ ଭିଡ଼ିଓ ତମେ ଦେଖିପାରସ୍। ବୋଇଲେ ମୁଇଁ ରହିଲିନି, ଆର୍ ନେକ୍ସଟ ଭିଡ଼ିଓ ଲଗେ ଦେଖା ହେବା। ହଁ, ନମସ୍କାର।